တရားတဏ္ဍာရီလောက်နာစိတ်ပြီးထောင်ဖို့လူစကေကြက်ကလေးအဝီစိတ်ထက်တက်တာရဲ့လို့မှတ်ဖို့ဟမ်အဝီစိတ်ရောက်လာကေလူကြက်ချွာကတစ်မျိုးဒုက္ခကြက်ချွာကတစ်မျိုးအမျိုးမျိုးအဲပူကလေးဆိုကလေးတသိရှိလို့ပူဖို့ပူကလေးဘုရားပြောပါငရေအပူထဲတော့တက်တာနဲ့တဏ္ဍာရီလောက်ကောင်းတော့မဟုတ်ဒီနေ့ဓမ္မစက်ကြာခါတော်နေ့ဓမ္မစက်ကြာဆိုဆိုဘုံဆိုဆိုကရှင်းရှင်းလင်းလင်းရှိပြလို့တာရလမ်းညွန်ကောင်းစကားကိုတွေးရနေလို့ဆိုတာပေါ့လမ်းညွန်ကောင်းစကားဆိုဆိုဖရာကြီးလောကမှာဖရာမရှိအမတန်ဆင်းတယ်ဒီဖရာမာလီတရာတော်မဟုဖရာရေဖရာရတနာရေရှိရေဒီကေတို့လိုရှင်နဲ့မှတ်ဖို့ဆိုဖရာရတနာဆိုဆိုလမ်းမှန်ကိုသိစွာအပိုင်လို့လေဖရာရတနာဆိုဆိုအကြောကိုသိစွာကုသောကုသောသိစွာမဟုတ်နာလမ်းမှန်ကိုသိရေဆိုကုသောအကုသောကအရှိတိပို့ပန်ဆိုအပြုတ်ရှေဟာနာလမ်းမှန်ကိုသိသူအတူပါလေဖရာအရှင်ဆရာဖရာကြီးဘုန်းကြီးများတရားတက္ကမများရိုက်ဆိုပြီးပူဇော်နေကြတယ်ဂုံတော်ကိုပါထင်မှာတတ္ထတေဝမနုဿန္တကုံပါရဲ့အရှင်လမ်းတရားမှမှမရှိဧကုံဟာဒီဖရာရတနာမှာမှရှိတယ်တခါစီသာသနာပအခါပိစိကဗုဒ္ဓတိပွင့်လိုက်တယ်တရားတော်မှလည်းသိတန်ရာမုဒ္ဒရှိမလားပိစိဝဗုဒ္ဓဃာနဲ့ထောင်နေရှိလို့ပွင့်ကလေးဒီတတ္ထဒေဝမနုဿာဏဂုံပါရေပိစိဝဗုဒ္ဓတပါလိမပါနော်ပြန်တော့အမတန်ထုကိရိပုံတော့မှန်ရဒီပိစိကအဲတတ္ထဒေဝမနုဿာဏဂုံပါရေဖရာကိုလင်းလင်းနဲ့နဲ့နားလေပါဖရာရတနာတွိခိရေကရလေကရခိရေနာတွေးလေတွေးခဲ့အခုကိုတိုင်တွေးလို့အလှပြနေရတယ်ဝါဆိုသင်္ကန်းကိုက်တယ်ဟိုကိုက်တယ်ကိုက်တယ်ဆိုဆိုမဆောဘာဓာတ်တော်မွေးတို့ဆင်ချောက်ရှိပါတယ်နာအဲအင်္ဂါဖရရတနာရှိနေတယ်ဖရရတနာလမ်းညွှန်ချက်နဲ့အမြတ်သူတကလမ်းညွှန်ချက်မတူလို့နားလေဖရရတနာလမ်းညွှန်ချက်ကိုတိုးတိုးရှိမှိုက်ဖို့ဆရာလမ်းညွှန်ချက်စရာလမ်းညွှန်ချက်မရှိကြအကောင်းကိုလေးပါဖို့မကောင်းကိုလေးပါဖို့အဲဒီကအကောင်းမကောင်းပေါ်လေလောက်ကပဲအရိစ္ဆာဖြစ်ဒီမှာစရာလမ်းညွှန်မပါအဲပိုင်းလို့လေအကောင်းဖက်ကရောက်ကလေးစရာလမ်းညွှန်မပါအဲအဆိုးဖက်ကရောက်ကလေးတို့ပြုစရာမင်းရည်တခါလေးပိုပြီးဒုက္ခရောက်လာရင်ရင်ကောင်စကားလမ်းညွှန်နဲ့အမြတ်တကားလမ်းညွှန်ခန္ဓာပုံစံကိုဟိုပါဠိတော်များမှာဟောရေးစကားဘုံကြီးယူပြီးပြောပါတယ်ဘုံကြီးများလက်ဆောင်ပြောဟောခိုင်းဒီကနေ့ကပါဋိကအဲမဟာဝက်ကမဟာဂုဏ်တာသုတ်တန်လို့တခုရှိတယ်ဟုတ်ကဲ့ငါတို့သူဘုရားငါတို့ထွေးပြီးနေကြတယ်ဒီဟာလေးအကောင်ဟွာလေးအကောင်ဒါလေးအကောင်ဒါလေးအကောင်နဲ့လေအကောင်လောက်ပြေငါတို့ကသဘောကျစွာဘူးအမှန်တော့မလီညံကောင်အကောင်နဲ့အမှန်ခန္ဓာကိုယ်စီကိုသိအောင်မဟာဂုဝင်တာတုတ်တန်ဆိုလို့ညံဒီကနိအဲဒီကနိကေမဟာဝက်ကထဲမှာမဆောဘာဟောထားတယ်ပြင်ရင်ကမဟာဂုဝင်တာတုတ်တန်ဖိတ်လာကဖြင့်အကောင်ဝင်ကပိစာတိခဏတာဆိုဆိုတောင်းနေတယ်မရှိဘူး။အဲ။ဒီနတ်ကိုလေးဟိုကနတ်မယုံဆိုဆိုလေးစိတ်ကိုပြင်ပါနော်။နတ်မယုံဆိုကြဖရာတောင်းစကားကိုအပြိဝမယုံပါကြားလာရဲ့။နော်။အဲဘုရားဘာသာဆိုပြီးဘုရားနတ်မယုံဝေးဖရာယုံကြီးကြီးရ။ရှင်အစွမ်းရောက်တယ်။အစွမ်းရောက်တယ်။
ကိုဟာကိုနားမလေတဘုံမပေါက်တယ်လို့ဟာနော်ငရင်းမယုံဝဲနိုင်မယုံဒီဘာဟာတလေးရှိရင်စိတ်သက်ရှိသိရှိမလဲရင်စိတ်သက်ကိုစာနဲ့တွေးတွန်းပြင်ကမပြင်ခဲ့စံပြင်မဟုတ်နော်ရင်စိတ်သက်ဒီလွှမ်းမိုးလာပြီဆိုပဲအိုးမနေတော့ပါတော့တယ်ရင်ကောင်းတောင်းနေတာနဲ့ပြင်မှာပင်စသီခဏတာဆိုဆိုရှိပါရဲ့ ဒီကနေ့တာရှိကြီးပင်စသီခဏတာကအကောင်တစ်ခုကြောင့်မြတ်စွာဘုရားထံပြောကားဟုတ်ပြီးကေမြတ်စွာဘုရားကိုလျှောက်ထားတယ်လူရင်းစီရလေဇာလျှောက်တယ်လေဆိုပြီးမြတ်စွာဘုရားတပည့်တော်အဆက်ဆက်ကြားပါတယ်တဏ္ဏကုမာရဗြဟ္မာဆိုဆိုမကရမကလာပြီးကေတောင်းနေတာနတ်ပြင်မှာတခါဟိုလိရှိရင်ကတစ်ဆင့်ကြားကားဆိုတည်လေ တပည့်တော်ဒီရှိခိခါကဒီကဘာလောကကြီးမှာမဟာဂိုဝိန္ဒပညာရှင်ကြီးလို့ရှိခဲ့ပါတယ်မဟာဂိုဝိန္ဒပညာရှင်ကြီးဟာပလေထုံခုနှစ်ခုစလုံးမှာပရောဟိတ်ပုဏ္ဏတယောက်တည်းပါမှန်ခွန်ရောက်ကိုအုပ်ချုပ်တယ်ပရောဟိတ်ပုဏ္ဏပရောဟိတ်ပုဏ္ဏဆိုတာပညာရှင်ပုဏ္ဏပေါ့ ရင်ပညာရှင်ပုံတော့မဟာဂိုဝိန္ဒအီအဆုံးအမကိုရခဲ့တယ်ရင်ခဲ့ရင်ခါလူသူလေးပါမဟာဂိုဝိန္ဒအီတပည့်တပိုင်းများသာဝကများဟာအပလိအဆုံးကိုရခဲ့ပုဂ္ဂိုလ်တည်းတည်တန်းတည်တန်းပြန်မှာပြန်မှာဖိတ်ပါရဲ့ဒါမဟာဂိုဝိန္ဒအီအဆုံးအမကိုအပလိအဆုံးရခဲ့သူတည်းတည်တန်းကြမှာဖိတ်တယ်အပလိအဆုံးကတည်တန်းပြန်မှာဖိတ်ပါရဲ့လား အပလေးဆုံးမှာလည်းပုဂ္ဂိုလ်အထေမှာလားတချို့ဗရဏမိတဝတဝတိဘုမာဖိတ်တယ်တချို့ကရင်အောင်မှရှိတယ်နိမန္တတိနဲ့ဘုမာဖိတ်တယ်တချို့ကရင်အောင်မှရှိတယ်သူတိတာဘုမာဖိတ်တယ်တချို့ကရင်အောင်မှရှိတယ်ယာမဘုမာဖိတ်တယ်တချို့ကရင်အောင်မှရှိတယ်ဒါဝလင်တာဘုမာဖိတ်တယ်တချို့ကမေဆောကအပလေးဆုံးမှာလည်းအထေမှာအညာဆုံး ကန္တပနဖိပါရဲ့လားနေအညာဆုံးဆိုအပလေးဆုံးအဆုံးမကိုမရလူမသိလူလေအညာဆုံးအပလေးဆုံးအဆုံးမကိုမရတဲ့သူကကန္တပနအပလေးအဝသိတဲ့ပုဂ္ဂိုလ်ကဗြဟ္မာအဲဒါဆိုကေမဟာဂိုဝိန္ဒမင်းဤအဆုံးအမဟာနိုင်တဲ့ဗြဟ္မာကိုတလဟောပေါလို့လာလို့ရတယ် အဆုံးမကိုမကလူတိကတော့ခါလူနဲ့ငရေတရိစ္ဆာန်မှာဂျာဟင်းနေတယ်လို့ဆိုရတဲ့ပြီပါလားပေါ့အဆုံးမမကလူတိလူပြိတူတိနိုင်ဗြဟ္မာငရေတရိစ္ဆာန်ပိတ္တာပိတ္တူတိအဆုံးမမကလူတိပါလားအဆုံးမကလူတိကတော့ခါအနေဆုံးကန္တပနအမနေဆုံးကြပါလိမ့်ဗြဟ္မာဖိလဲ့လေဒီကိယအာကိုတပည့်တော်ကတိရလို့ မဟာဂိုဝိန္ဒအီတပည့်သာဝကလူတိဟာအမတန်မကိုကြီးစုမြတ်ရပါကောင်းမှုကုသိုလ်လောကဆိုတာဒီအဆုံးအမကိုခံယူရဆိုတာဒီအချင်းချင်းမရှိပါအမတန်ကြီးစုမြတ်ပါလေဒီမှာမြတ်စွာဘုရားလျှောက်ပြီးတယ်သူမြတ်စွာဘုရားကိုဆက်ပြီးတယ်မေမလန်ရင်းနဲ့လျှောက်တယ်အရှင်ဘုရားရဲ့ရှင်ကိုတတိယပါလားနော် ရှင်ဘုရားရှင်ကိုတတိယပါလားဆိုတာမြတ်စွာဘုရားကတတိယရဲ့လက်မြတ်မဟာဂိုဝိန္ဒဆိုစွာတခါမထင်ရဲ့လားငါလိုက်တော့ဒီမြတ်စွာဘုရားမသိမီအလုံးတို့ဘဝကမှာပါမလဲပညာရှင်ကြီးမဟာဂိုဝိန္ဒခန္ဓာပလီထောင်မင်းဤပညာရှင်ကြီးငါကလားမြေလေးပင်စသီဟာရဲ့ရှင်ခါငါရဲ့ အမနဲ့ဆုံးပြန်မပြေပေါ်ရောင်းနေအောင်လောက်ပြီးပြောခနဲ့လေအနည်းဆုံးဆိုကြီးယံမန်ပြုတ်တယ်လို့ပြောလေဂန္ဓမနိုင်ပေါ့ဟုတ်လားအဲအမနဲ့ဆုံးရောက်ပြီးရောင်းနေတော့တော်လားသူကမှတ်ချက်ပြီးပြောတာယင်းကမဟာဂိုဝိန္ဒဘုရားမှာဆုံးမကသွန်တန်ခလမ်းညွန်ပြခဆွာတိရေနာနေပိတာယ
外国人为不说得谁里没罢了。那那那比他呀外国人为不说得谁里没罢了。那为啥个呀外马跟破啥那些都没罢了。那我那比他呀那为啥个呀那你若他呀外生命不说里没罢了。那你若他呀那我爸怎么呀我愿意说说你都不用发了。那阿比尼亚一个外地路今天老弟是个啥都不用发了。那南博达亚阿曼国地铺阿努阿克西都不发了。那苏鲁维是个这里的没摸对未必给老卡说了。那诺克穆西不发了。那南博达亚那个木木巴的那边阿婆是说为你不那那边那呀当我的地那边包给了木巴那边说给阿弥阿斯嘎都都公地斯嘎是说突然不是的阿松马啦那阿弥阿斯嘎地都都公地斯嘎哈扎巴的突然不是的阿松马都都那路人不给我理的这个那我理的这个因为你他这个都必须个不打面里我妈抓我后面不能抓不起他的妈妈告诉他们必须个不打现在和哥哥的我才抓了他的你们来都都都要我来上你算是一样然后呢在他的话没弄到那公母西路买他的他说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 他本下地下我把他一直的苦我不得送地的我就被他杀我的我把他卡的我认了我没有地上的不要给他很难配了那就把他一直的苦我不得送地的不可杀配的很难配做我认了那他卡的龙王你你了嘿了喊他回来啊不列松没听他的不过我的喊他奥马沙西的说啊那咱西喊他奥巴啊那不然一直在过不列松没听听的不过我家的啊那咱回来了那不然一直在过不列松没听的不过啊那咱回来了啊过生给了给大家大家回来啊不列松没听听阿国派生给了给多大班派的多大班大概大概阿那个阿汉达阿国你都带路不说阿泰拉你都生路不来给阿汉达阿那个大概大概多大班你给我们说阿国门口说了阿国一直阿国不理送地给阿大我家哈阿汉达派的阿不理送地都阿多大班哎，他这个我不是从地里包裹哈，路上么可以哦？喏，一般么拉拉古，哎，哎，我这个钱都不是俺们养的，哎，人家，地，怎么说的？怎么说的？所谓的怎么说的呢？他我们说不要胡他的，冷泉县阿龙地，啥冷泉配的多少？多大半配工八里路那里啊？这个大家非常的巴黎啊那个人非常巴黎啊那个非常巴黎这边说的这是他巴黎一暖蓝暖些松马些的万马落中是巴黎不啊然后就刚买些比喻的话这个巴黎松马说说了一干大内比大呀外国宁波跟着你巴黎了一干大内比大呀一干他尼罗达呀一干他乌巴达玛呀一干他恩马雷里
นะเราสงมาอีกการด้านในบันนายะในบังตะคัดได้ได้ลาลูกาเอล่ะนะยีปฐมสกาชิมาอีกการด้านในบิดายะวัยกงงิงเวพุสวาติปาเอมาพระธรรมเอคุยละอัญญาตระมาวัยกงิงเวพุสวามะปาวัยกงิงเวพุสวามะปาสุจาปาเลสวัยลีพุสวาเปปานะพระธรรมมาละวัยงิงงิงเวพุสวาปาญิงเวพุเลวัยกงิงเวพุวัยงิงพุหาปาเอนาพระตระอีสระตระอีทุกข์ทั่วเสียตูโกดันสมมาตระเลยยังหางก็วัดก็ตีโพลโลลาบลันดินะวัดก็ตีโพลโลลาบีโซกิวัดสุสวางรุพระตระก็ไม่กล้าพูดลูตีสวากะวัดสุสวากิโจเลโจละเมสิกันสวาละไม่ก้องสวาตีละยังไม่หาตีเนาะวัดก็ตีสวาตีอติกาล้วนเลยนี่ฉันตะกะก็ไม่กล้าพูดหรอกตะกะทะเลอมิ้งเพชรที่ปกก็โกตัชิโอ้ตัดดวงอาทิตย์ตุกุกุก็ลาลุ่นเส้นสิขี้ชั่วเลยแลชั่วเลยต้องชั่วไปเลยสิเฮ้ยเอาสิแล้ววันนี้เพียกวันนี้เพียวันนี้พอสุเกยังตัดดวงอาทิตย์ขี้ชั่วละเกโกเลขี้ชั่วละโกยังตัดดวงอาလဲကျော်လာကေကိုလေးဘွားစီမလဲကျော်လာဟုတ်ရင်ဟာကိုပြီးဝိုင်းလို့တိနေလေဆိုရတဲ့ပြီမပါလားစာစကားမကြောက်ဘူးလို့နော်ဒီရင်ဟာကတယောက်သေးလားဆိုပြီးတက်ကြီးစကားတန်းကြီးကြရာနော်အဖိုးပေါင်းစကားကိုကြားလာတယ်အမင်းဖားစကားကိုကြားလာတယ်အာလုံကိုကသူကပိုင်လာကေဝိုင်းလင်းနေစွာကိုလင်းနေလို့မသိပြင်းနဲ့ခီကျိုးလက်ကျိုးကသိလားညံကောင်ဝတ်ကကြောရှင်ကြီးဇာကိုသိရဖို့ဝတ်ကိုသိရဖို့နော်ယင်ဝတ်ကိုသိဖို့ဆိုစွာလေသူတော်ကောင်းနဲ့ကြုံလို့ဝတ်ကိုမသိနိုင်အသူနဲ့ဆုံမအဲတတ်္ထာဒေဝမနုဿာနာဆရာနဲ့ကြုံမသတိရှာသိဖို့မဟုတ်ကဝတ်ဆိုစွာကအဲပရိုလိုပရိုဆိုရဝိုင်းလေးလေးဝိုင်းလေးလေးဝိုင်းလေးလေးလို့နော်အဲပိုးပေပိုင်နော်မလီလို့လေးစွာကိုလေးမမလန်တာလေးအောင်လုတ်စွာကိုလေးသဘောမပေါက်တာနော်လင်မလားရေကောင်လက်ရှိဘဝခန္ဓာမှာဖာဆရာဖာဓမ္မဆက်တာနေ့ဆိုစွာဆရာဖာလမ်းညွှန်ရင်နေ့ဝိုင်းငွင်းအောင်လမ်းညွှန်ရင်နေ့ဝိုင်းငွင်းအောင်လမ်းညွှန်ရင်နေ့ဆိုကေဘုံစောစောကဘုံကြီးပြောပြီးဘဝနေညာပတ္တိယဝိပခွန်တင်ညာဝိပပတ္တိယမဟာနာအတ္တစီဝံငိခခရရေနောက်ရေနောက်မှာလည်းအလုံးသိတဲ့ရဝံငိလာဝံငိလာလေဆိုပြီးယံဝံငိလာလေဆိုပြီးစကားထိပ်မှာဝိုက်ဆိုစွာကိုသိဖို့အတွက်အခုကိုယ်ခန္ဓာကြည့်ရဆရာနဲ့တွေ့နေတော့ဝိုက်ဒီတာမန်၃မျိုးရှိတယ်ကံမဝတ်အဲဟောကိလေသာဝကစားကိလေသာဝကံမဝတ်ဝိပါကဝတ်ဒါနှမျိုးပါအဲရသကောက်တကသကောက်တကံဘလို့ဆိုကံမဝတ်ဟောကိုကိုကိလေသာဝကံမဝတ်ဝိပါကအဲဆန်ကတိုင်းနှိမ့်သုံးပြီးပင်ရှားပတ်ဆိုရမဝိုက်ဆိုတဲ့သကောက်ကိုနော်လို့ပြောဝိုက်ဆိုဆိုထိုက်ပုံထက်ပြန်ထိုက်ပုံထက်ပြန်ဖိတ်ဆိုကိုသာခေါ်ရင်เอ้ยเช่นไหว้ลูกกูอีนะยะคากูหาชีกูเกยอ่ะงาเอ้หัวบัวกะกุตุกันเนี่ยไอ้บัวมาร้องนี่เลยพุทธภาษาใดติเก็บไปหัวบัวกะกุตุกันก้องโลลุไถนี่เลยนับไถนี่เลยปรมาไถนี่ยะไปตีนี่ก็สว่าพุทธภาษาอธิเทศมาชิบิ้นဟောဘကကုတ္တကံကံပိစုတ်ပံမှာလူနဲ့ဗံမှာဖိနေဆိုစွာဝိုင်းလင်နေလေလို့သိရလားမသိပါဘူးအဲတကယ်တော့ဝိုင်းဟာသို့တော်လေးရဝတ်ကိုဝိုင်းလို့မသိပါဘူးမသိအတုလို့ရှင်အေးရဟမယုပွင့်ကြစွာယထာဘူတံညာနာယသတ္ထပရိယတိတတော
ยะถาบูดัญญานายะอมันติโพตเวตถาอมันติตะตุสาโกปริยติติตะโบปริยติตะโบหาเวมันชมไหนยะกิหาสุเกมะชิขาหาลุอะหลาจาหาเอชิขาหาลุอะชิเรซอซอลิอมอไตดาเนกลิกิงอถองตั่วมาชินะยะขาหาพุสุเกหาลุอะไหนเออนะไอ้กายพระพุทธเจ้าสิ้นสุดทีนี้ธรรมเสตอคาโดนี้สุสวาสาชีกงโผปราณนี้เว้ยนะสาชีกงโผปราณนี้สุเกสาสกะนอถองไปเลยเกดีเฟบวากะกุตุกันจองเลชิบวามาลุไผ่นี่เลยสุสวาเอาอกงโลโลอกงไปสวาเว้ยเอปันโลอยู่ปี้เกนี่เกกันโกลิไว้ไม่มาติยาลูกเพ่งนี่สาวกูเลยวันไม่มาตียาก้องกันลูกลูกก้องจูสันเร่ลูกตีลายาก้องกันลูกลูกก้องจูสันเร่สุสก้าน่าท่องเกะตะขาดิมังลาชีอัปรีไปนะก้องกันก้าวไว้ก้องจูสันสาวก้าวไว้ลูกตีขาตีสาไปသိစ္ဆာကိုမကြဘူးခါကောင်းကံကိုဖဲ့တွညာနော်ဘောဘွားကကောင်းကံကိုဒီဘွားမှာကောင်းကျိုးဆန်နေမလားဒီကောင်းကျိုးဆန်နေဒီဘွားမှာလိသာရုံမှာကိုအမင်းမွင်တော့ပဲအသက်တန်ရှိတင်ပြကိုတရားမကြဘူးပဲထားလိုက်ပါတော့နော်အဲတရားမကြဘူးဆိုကြီးနှစင်းငါနိုင်အတွင်ငေါစီအတွင်ငေါစီကြုံမှာဇာလုံးနေဆိုကံကြီးလောက်ပါအခုပိုင်းအခိုက်ကြုံပြီဆိုပြီးအလူပြည့်ထင်းမှာဝါစောတန်ခတ်လူအတိပါလာတော့အမတန်ထုခဲ့တဲ့ကုသိုလ်ပဲနော်ထုခဲ့တဲ့ကုသိုလ်ဆိုစွာကဝါစောတန်ခတ်ကိုအလူခံရင်သူတော်ကောင်းဟာသံဃာရတနာပြီဒါပဲလို့လေးဆိုပြီးတရားရတနာကိုဆောင်ထားတော့တော့ဝါစောကုံဆိုစွာတရားရတနာနော်ဝါဆိုကုံကိုဆောင်စွာကရဟန်းကဆောင်ရဲ့ညရဟန်းကိုဇာကိုရဲ့တန်ခရတနာတခရတနာကိုဆောင်လို့အေဝါဆိုကုံကိုအတူဟောခလေးအတူချမ်းမခလေးအတူနိလန်ပိခလေးဆိုဖရကတနာဖရကဖရတိုင်းမပြိနိုင်လောကကြီးမှာကိုဖရနဲ့ကိုဖရကိုကိုယ်နေခဲ့ဆိုအောင်တည်တန်ရဂျာဖရသိလို့လေနော်ဒီနေ့ဝါဆိုရဖို့ဒီရှင်ဝါဆိုရဖို့လို့ဆိုဇာဖရာတိလို့ရှိနာဒီဖရာကတဏ္ဍာကမှတိဆိုအနဖရာကတဏ္ဍာကသူစကားနဲ့ပြောပါစေအနုဇာနာမိဘိကဝေဝတ္တာနေဝတ္တဝတိတုံမောတွင်ကာလကြာလာပြီဆိုဝါဆိုရဖို့ဝေအဲမဆောဘာမိန်ညာရေဒီဝါဆိုဆိုမောတွင်ကာလမှာဒီဘုရားဘာသာတိကောနေကဲဆိုပြီးပထမဝါသာဒုတိယဝါသာလို့ထားလိုက်ပါပြီနော်အဲဒီကိစ္စဝါဆိုရေလို့ဟိုဒီကုံတိုက်ခါပြီးဘဂရတနာကပညာလို့သူကိုဇာခေါ်ရတယ်တဂရတနာနာယံတဂရတနာကိုစောင်းရေသူကိုဇာခေါ်ရဲအဲယနေ့ဝါဆိုတဲ့ငါလူဟာတာမန်မထိုင်ဘူးအမတန်ကုသိုလ်ကြီးပဲနာဝါဆိုကုံနဲ့ပြည့်စုံရသူကိုမှဝါဆိုတန်ခါသူလို့ရပါတယ်။နော်။ဟိုတရှင်းအောင်ပြုတ်ပြီ။ဟိုဆာလူကြီးတပတ်ဝါမဆိုပြီးထောက်ဖို့ပေါ့။ကိုင်ရှင်တပတ်ကဝါဆိုရံရ။ဝါဆိုကုံသူ့မှာလောက်ရှိ။အဲကိုင်ရှင်မှာလောက်ရှိ။ဆာလူကြီးမှာကမရှိခဲ့။ဝါဆိုတန်ခါကိုလှူဒန်းခင်းကအလှခံတန်ကမထိုက်လို့နားလျာဘူး။ဒါမင်းလေးဆိုပြီးကုံမပါနာကိုင်ရှင်မအဲတန်ခါကုံဆိုဆိုဘလောက်မလိုက်မလိုက်တလေပြေနာရကောင်ဒီကိုင်ရှင်ကအစတတဝါတို့ကိစ္စာတို့တန်ခါတို့မြတ်တိအခုထိအဆက်ဆက်လာစွာဒါကဓမ္မမြတ်မိင္ကစံကရှောက်ကဲ့တယ်ရှင်ဘုရားဝါတို့ဘလောက်ရှိရလေးဆိုဒီကုံကိုမိင္ကစွာကိုင်ရှိကိုင်အောင်လာရင်ကိုင်ရှိတိုက်ဝါဘလောက်ရှိရလေးဆိုဒီဟာပဲသင်္ကောင်းအခုပိုင်အရှင်ခါယံဝါဆိုသင်္ကန်းကိုတခါဒီတထာပလာထံပြီးဝိရိယရှိစိတ်လို့အပိုက်တကုတ်ကလိုဇာအားစိတ်ပြီးလူကဲ့စွာ
ดาธรรมะโหตาตนาบะอลุเนี่ยไม่ดูบานะตังฆกุงโกยุงเวตตะบะบายนะวาสุกุงโกยุงเวตตะทีฌากุงโกยุงสวาบาลิตังฆกุงโกยุงเวตตะกังกังยิโจยุงเวตตะเนี่ยไม่ดูนะนะทีฌาชีเวตตะเวยันตตะบะเรยันตตะชีเนตังฆกุงอยู่โลกวาสุตังฆหลูลิเตียกาหลูเกဒီကုတ္တတိမောက္ခအကျိုးပြီးရတော့တရားဓမ္မများယုံလေးယုံတိပြန်ကောင်းကျိုးကိုလေးသာတော်တန်ခါတော်များကဟောလို့မင်းရဲ့ညာရှိတယ်ဘဝတိုင်းမှာကောင်းကျိုးပြီးရဲ့မြတ်စွာဘုရားလေးဟောထားပါတယ်နော်လူကျိုးနိုင်ကျိုးလို့ခေါ်ရတယ်ကောင်းကျိုးပြီးရဲ့ဒီကံကပြီးပြီစွာယင်ကောင်းကျိုးကိုမင်းရဲ့စွာကိုဇာခေါ်ရဲ့အဲကောင်းကျိုးကိုမင်းရဲ့စွာကိုညာကောင်းကျိုးကိုယုံစွာကိုတတကောင်းကျိုးကိုမင်းစွာကိုညာနော်ဒီကေတတပိညာကောင်းကျိုးမင်းစွာကြီးကောင်းကျိုးကိုမင်းပြီးကြီးဒါဓမ္မများကကောင်းရင်လို့မင်းလာရင်ဟာဩငါဒီအကောင်းကိုဘဝတိုင်းမှာရပါလို့ဤစိတ်ကဖောက်လာပြန်ရအကောင်းမင်းလို့ဘဝတိုင်းမှာတဘွားရှင်နဲ့တော့မกินနိုင်နိုင်ဘဝတိုင်းမှာကပါလို့ဤလို့ဒီပိုင်းစိတ်ကဖောက်လာတယ်။ဒီပိုင်းဘဝတိုင်းမှာသာရှင်စွာဟာတခေါက်လားတခါလားအကောင်းမင်းလို့လားအကောင်းမင်းစွာအမှန်မင်းဟာမဟုတ်လားဇဘောင်းအမှန်မင်းဟာမဟုတ်လို့ဆိုပြီးအကောင်းမင်းလိုက်စွာနဲ့နောက်ကလူရှင်ရိစိတ်လိတ်လာတယ်။လူရှင်ရိစိတ်ကကိလေသာဝါဤကိဤတဏ္ဍမှာဇာထွန်းမို့လားကိလေသာဝါထွန်းမှုနေရ။ဒီကရဟာကိုငါကံဆိုပြီးကဧကံရှိကိုထမ်းပြီးကလာဖို့ကြိတ်ထရ။အဲဒါနဲ့ဘေတိကနဲ့ဘေတိနီဘေတိခဲဘေတိလာကဘေတိသာလိုကိုကုတုတောင်းဝါဆိုသင်္ကန်ကတ်တယ်။အိုးတပည့်တော်လေဒီဝါကြွလို့ရှိကြလေဆဲတဲ့ကြောင့်ဒီကိုတပည့်တော်ဟာပြီးကထင်ကပ်ပါလေ။အမတန်ကောင်းလေစိတ်ထရှိတည်ပဲ။သို့တော့ရဟကိုတရားဓမ္မများကကတိကမိန်လာပန်တွဲထလာတဖို့တွဲလေဆိုကိုလောက်ကတရားပြပါဘုရားအာဆိုပါစကားမရှိတောကသမင်းကမင်းကမိတ်ကစီစွာပစ္စည်းကပါစကားမရှိဒါပါဖို့ကိုလောက်ကကိုကံပြပါဘုရားရန်ကံမာလေးခိုးရေကလင်းရေကကိုထိတွဲရလားမတွဲမတွဲဒီကောင်းဝင်ကံထိတွေ့တယ်နော်ကိုယ်နောက်ကပါဖို့ယမင်းစုကြီးတရားဓမ္မတို့အရင်ကလေးကုသိုလ်ကံကောင်းလို့အခုလူဖြစ်နေရအခုသေးတပံတက်တဆုံလေးဈာကံကိုစုနေတယ်ကုသိုလ်ကံအခုသိုလ်ကံမစုပေးထားလိုက်ပါတော့နော်ယင်ကုသိုလ်ကံကိုငါကံငါနောက်ကလိုက်ဖို့ငါကံငါနောက်ကလိုက်ဖို့ဆိုတယ်တရားဓမ္မတို့ဒီငါလို့နောက်ကပါနေမလို့ဒီကံနောက်မှာသူပါနေငါကံငါကကိလေသာဝကံကတစ်သက်လုံးစာစုနေကိလေသာဝနဲ့ကံမဝကိုစုနေတိုးတိုးလေးပြောရဲကိုကလည်းမကြနော်ကံကိုကြည့်တရားဝင်ဖို့ရရဲ့လားအဲကံကိုကြည့်စုနေတော့ဟာ25နှစ်ကြာရာငါစီกายาปิขานิเนี่ย80 80ရှိနေရဒီရှိနေတယ်ဒီกายမဝတ်ကိုကြီးစုနေတယ်လို့အတိတ်ပြဟာစာလကိုလုံးနေဆိုတာနော်ဒီအရင်ကလေกายမဝတ်ထန်လာရဲ့အခုလေးစာထန်လို့ဟုတ်ပြန်ကံကိုထန်လို့ဖို့ပြင်နေပါနော်กายဒီกายဝတ်တည်ညာမလဲအရင်ကကံမဝါကြောင့်သာသံပိတံနဲ့ပြုတ်ကအရင်ကကံမဝါကြောင့်အခုဝိပါကဝါလို့ဆိုလူကြိုးရတယ်။အဲလိုဘုန်းကြီးများပြောစွာဝါကိုနော်လေဖို့အတွက်တလုံးတည်းလူကြိုးလို့ကြောက်ကြီးဝါလို့တိဇဝဝိပါကဝါအဲဝါဆိုစွာခရီးကြိုးလေကြောင့်မဟုတ်လူကြိုးလို့ကြောက်ကြီးဇာတိအောင်အဲဆရာကဆရာကရတရားတော်မှာ
နိုင်ကျိုလိုကားကေအာဝိပါကဝကီလိုက်နေနော်အဲဗြဟ္မာကျိုလိုကားကေဘောအဲငရီတရိစ္ဆန်ပိတ္တာသူကေကျိုလိုကားကေအဲယခင်တိလိုက်ကေအခုဇာဖိနေဆိုတာမတိလားဇာဖိနေအာဝတိတန်လန်းနေလေဝလိနေရနော်ဟုတ်မဟုတ်ပါဖလားလို့တန်တရားမဝင်ကြီးစကားရှိနေတယ်တထာဒေဝမနုဿာနာနော်အရင်ကစကားစကားကိုမကြောက်ဘူးကဲငါစိတ်ဆင်ရနေကံကောင်းလို့စိတ်ဆင်ရနေစွာအကောင်းမင်းဒီကံကောင်းလို့ကောင်းစိတ်ဆင်ရနေလို့အကောင်းမင်းကြီးအခုတီတီတိကံကိုစူးဆောင်ပြီစကားလမ်းညွန်မရှိလို့အတိတ်ပြမလာလားနော်ဆရာလမ်းညွန်ဝန်ထေမဝဲရင်ကောင်လက်ရှိဘဝခန္ဓာမှာတိလခလူတိကိုအကေခတ်ကြီးဒီဝလန်းကပဲလောက်ဆိုပါပဲနော်ကံလမ်းနဲ့ဆိုဘဝစကားနဲ့နားလည်အောင်ပြုကိုကံရှိကိုထမ်းလို့လာခဲ့ချော်တော့ကိုကံရှိကိုထမ်းလို့လာဆိုဟာဒီဟာဒီကံလမ်းတိတခါလာကံမဝဲလာအဲကံမဝဲထမ်းလို့လာရတယ်အခုကိုမလားသိကြင်နေတယ်နော်ဒီကံမဝတ်ကိုထမ်းလို့လာတဲ့ပုဂ္ဂိုလ်ကိုကိုကကိုစကားစကားကိုကြလို့သိညာကယံကံမဝတ်ထမ်းလို့လာတဲ့ပုဂ္ဂိုလ်ဟောဘွားမှာနိဗ္ဗာန်ကိုဟောလာဝတ်ချီအောင်လို့အဲဝတ်ချီဆိုတာပြုံးဆိုလေလူကြောရာကိုနတ်ကြောရာကိုဗြဟ္မကြောရာကိုအဲမကံမကုန်းမဲ့ဆိုရင်ငရေကြောရာကိုတရိစ္ဆာန်ကြောရာကိုပိဋ္ဌာကြောရာကိုအတိရူကေကြောရာကိုဒီကဟောဖက်ကတရားဓမ္မမြတ်ကိုကြိုပြီးကနေစွာဟာချမ်းသာကြိုလောက်ဝတ်တာကြိုနေတာသို့သူကိုကစကားစကားကိုနားမထောင်ဘူးမသိခါကြပြုံးသိတယ်အာနတ်ဘေကကြိုနေတယ်နော်ဓမ္မကကြိုနေလူစိတ်စဉ်ကကြိုနေဆိုအဟုတ်ကြီးရသဘောပေါက်ရင်လားအဲရခင်စကားမရှိသူဟာဝတ်ချမ်းလို့ဖိတ်ကိုလောက်လိုက်ကံရံဘဝမှာကောက်ခခဲ့ဆရာနဲ့မတိပံရဆရာမတိဆိုကြဇာလန့်တော့ဖို့ဝိုင်လန်ပေးဆက်ပံရနာဒီကဟောက်မဟုတ်ဆိုဆိုတာတန်တရားမရှိကြအခုလက်ရှိဘဝတော့ကောင်းနေတဲ့အခါအတိတ်ဘဝပုံဇာလောက်ရှိခါရမရေတော့နေရဆရာနဲ့မတိခဆရာစကားကိုနားမလီခါလို့ဝိုင်နဲ့လာတယ်လို့ပဲနားလည်ရပါလိမ့်မယ်ကံကြောင့်ဝိုက်ဆိုစွာတစ်ခါမထင်ကြီးငါငါဟာလို့စိတ်ထဲမှာမနေနေစွာကကိလေသာဝတ်အရှင်ခံအရှင်ခံပြီးစီကကံမဝတ်ဒါနေစွာကဝိပါကဝတ်အခုခိုက်မှရေငါလောက်ကငါကံလိတ်ဖို့ဒီသိခိရေငါလောက်ကဆိုစွာဇဝတ်ကိလေသာဝတ်လိတ်ဖို့စွာကဇာလိတ်ဖို့အဲရဟကိုမင်းလို့ရကံကိုထမ်းပြီးကြည့်လောက်ကြည့်ခါနော်ကံကိုထမ်းပြီးကြည့်လောက်ကြည့်ခါပြီးနေစွာကိုမက်စွာကမင်းတော်မူ诶မင်းတော်မူလို့ဗြဟ္မာကလာပြီးကတရားဟောဖို့တောင်းပန်ရလို့မကြောက်ဘူးကလားဒီခါမက်စွာကအေးပြီးနေဟာလို့ငါမင်းနေရမတိရလန့်ကိုငါဖွင့်ပြီးနေအဘာရုဒာတေသာအမတ္တဒွါရနာတေသံသောဝတ်ချေကိုဝင်ပြီးကဒီနေကတိသူတိနတုဗမ္မာတိအတွက်အဟံငါဖရတိအမတ္တမတိရာဖိသောနိဗ္ဗာန်ဤဒွါရတံခါတခွေဖိသောလမ်းမှန်ကိုအဘာရုဒာဖွင့်ပြီးဖို့လမ်းမှန်ဆိုကနိမှန်လမ်းကြပြုတ်ပြီးဖို့ပေါ့အဲကနိမှန်မှန်လမ်းမကြကံရိပ်ထမ်းပြီးလာနေနာနိမမလမ်းမကြဒီကတိရမလဲကံထမ်းလားဆိုသည်နိမှန်လမ်းကြရလားမကြမကြနိုင်လားယေရုံနိမှန်လမ်းကြကိုပြုံးမေဆိုပြီးကသူဟောရမလားတရားဟောတယ်ခါတရားဓမ္မတို့လက်ရှိခန္ဓာမှာစဖိတ်ဒီကိုကကံကုန်းဖိတ်စွာဟာလားဝတ်ပြီးဖိတ်ပါ诶လားနော်ဒီကပရိစ္ဆသမုပ္ပါကြောက်ဖို့ပဲဆိုပြီကံကောင်းတာဖိတ်တယ်အဲနာဥပ္ပလရေတရားတော်မှဆိုနော်ညာပေါ်လာနာဟုတ်နော်
南苏刷比较地色，老苏刷高过。哎呀，但讲南高飞到地上来，地呢阿罗罗盖地，那地拉里烧地盖地，地拉里那盖地，阿罗西多来个，阿罗马拉，舍得那达那，外土达那，搞不干那，舍得那达那，外土达那，达那咋弄哟？舍得那。ดาน่าวัตถุดาน่าเอ๋มาเสดนาดาน่าค่ะแต่ธรรมะเนี่ยก็โปรแกรมงานลิเสดนาชีโลตุสวาจะไปมั่วละเสดนาไม่ชี้เก๋มาดูบ้างเอ๋ค่ะเสดนาโกจัดที่ละเลยงาโลตีเลยค่ะพี่ตัวเสดนาพี่นี่สวาวันที่มาปุ่นนี่สวาก็จะปุ่นเนี่ยเยสเสดนาอุปสงค์ที่ละSedanaga kan ngati swaga kilita. Tui-tui lah ya. Sedana dana. Nga sedana silo. Luswaga suge. Kilita wane kama wane tuye ya. Nga kango mati lo tuye la. Sarama silo tuye la. Nihman lanca masi. Tuye ya.ยังขับไม่ชอบเขาก็รู้ว่าเสดนากูงาการลูกโคตรเอ๋ล่ะเสดนาหันไปเขาว่าการมันว่าดามีล่ะเห็นเสดนากูการลูกโคเอ๋ล่ะนะอโคมาเหเสดนากูจะโคเอ๋เห็นอโคล่ะนะตะกี้เสดนากับเขาโอ้นั่นจะเอาเหรอจะบ้านี่ตะกี้เสดนาเป็นเรื่องอะไรนั่นจะอะไรนั่นล่ะโคฮาจะโคเลยยี่กว่าโคฮาก็เก่าบุญอยู่ค่ะยะตบบ่าวยังล่ะยี่กี้กว่าตะกี้กูตีล่ะกันกูตีล่ะอาการที่ปีนี้ว่าตะกี้รู้มั้ยตะกี้ที่สามมาป่ะนะทวันมาป่ะสวายาเย่กันลูกตีปีกล่ะกี่ทวันมาป่ะเลยยะบอกว่าขันธ์ทายกันล่ะสว่าการเนี่ยล่ะเออลูกบัวกับฟ้ากับนายบัวนับฟ้ากับอุตโตกังกงสุเวกงจูพิกาลีพุเนี่ยล่ะอากุตโตกังกงสุงเกิดเกิดสัมปิตาตุเกิดพิกาลีพุการเนี่ยจี้ยังเอออากุว่าลีตระตุมามีกุไม่พุตัวเอาเอาปะเด็กันเนี่ยลูกตีกันนับบัวจะไปพุเลยอาตุตีบัวพุเลยอุตโตกังกงเวลุนับแบบมาเกิดมีถ้าการขันธ์ทายอากุตโตกันเนี่ยสุเวงั้นเรื่องสัมปิทาพิลิมีเด็กเลสิบว่ามาสาสีเข้มมาตรงเรื่องจ่ายตระกูตีเยล่ะจะรู้ว่าคุยสาหะนะยาทับุตรญาณายะแต่ทับริยติดาบอามันติองสาหะอากุกันติสกากงติเวอามันก็จะบาลีเอ้ยเขาบีเสดนาก็นั่นจ้ายังเสดนาดีพระสกันเนี่ยสบายนั่งลงอิมาพิธีนะนั่งลงอิงกาถูกต้องใครสกันเนี่ยสบายใครดูดีก็กงกุทาวกลาเองเอาอุ้งเอาเข็มมานะเอาอุ้งเอาเข็มมาอุ้งเอาก็อุ้งเอาตีไปเรื่องละไหนละถูกต้องนะไอ้กี้ยังอุ้งน้องทุกมาใส่เพื่อตัวเลยไปใครเนี่ยปลอยไปบ่เด็กอุ้งน้องก็จะได้ละเด็กก็เสด็จนะก็ต้นจ้าจ้าเรนที่องค์เสด็จงาสีละจ้าสีละลันจ้าป่วยยังลันจ้าป่วยยังแต่ถ้าทวันลันจ้าป่วยยังร้องไหนบ้างนะกูเคยยังเลยนะกายธาตุกิเสนาทานะปิกิวัตถุทานะวัตถุทานะโลโหบังเอวัตถุทานะสุเววัตถุกงโกกาลิกิตังกันเยซวนเยจองเยสีเยปิสิลิวกาลิติบ่นะเอกิงโกดินิวาโสตังกันสุเวจาลุเวติวาโสตังกันเววาโสตังกันสุเวติตาสนาเนกรุงโลวาโสกุงเนปิสุเวตังกาติโกอาลูกันเพื่ออาลูเอ็มดังวันดาสระกีเวชโอเขาแยกการเพื่อการตีเกิดดูขัดที่เจ้าเขาใช่ไหม
Nyan vaitu dana ma, dhātu ma hu, di vaitu suswa di la, pengan suan chongsi pisi suswa di, rautara ba. Nagoga ma shi la? Pengan suswa da ba di. Suan ga? Chong ga? Si pisi ga? Yen rau ko dhātu ma miyo, rau lo tini la, pengan suan chongsi lo tini la. อติโลกองนี่แหละอมันไม่ตีนะอติโลกะกองนี่ยะคะโกวันที่มาตีเลยอติติอกองตีมาเป็นลั้นซุงนี่แต่งาซวนจองสีเอหาเราโลไม่ตีเออกูเราโลตีเล็กเกดีหาดีอมันตีละอกองตีละยะถาพุทธะอมันตีละ นี่ไงอตวนเปลี่ยนเตเลยอตวนเปลี่ยนเกเกจาชิเนเลยสุเออเราแน่นอนลุติไข่เราแน่นอนลุติเกล่ะยังเรายังนั่นสิไผ่ปอบีเกเป็ดเตตะโพชิไปไผ่ปอบีเกเป็ดเตตะโพชิเลยสุสอละตะกาโตมาโตตูก็หลุเชยไส้เนี่ยหลุไล่ติสุค่ะยังหลุไล่สอก็หลุบีเลยลุโปรไกติเนา กากากีนะกากากีเฮหลุบี้เลยสุเวดังนั้นโพโลสีเนทาหลุบี้ยาละหลุบี้ยาสุขะนี่ไผ่ขะเลยหลุเชิงเกไส้หลุเชิงเกอเนทาหลุเวอเนทาที่หลุบี้ยาสุขะชี้ติยะละเอ้ยเจ้าก็หลุบี้ยาโลโปโลละเอ้ยละตี้เลยค่ะหลุบี้ยาโลตี้เกงาลอกกะกันปาโพโลกောက်โพเวละตู้ประสงค์ตี้อ่ะก็ไผ่เป็ดนี่เลย นะหลุบี้ยาโลติเกไผ่เป็ดเนี่ยโลติบาหลุเสไผ่เป็ดเนี่ยหลุบี้ยาไผ่เป็ดบี้ยาไปสุบันเยอไตเยอนาคเยวาสรละไม่ปลิมีจาเกโลหากะติผุกะติยะอุ่นไหนเนี่ยเอยะคากะยะหากูเปี่ยวละยะอะกูหลุเสอีเกเน่ผ่านตันเผ็ดสุกะหลุติคะยะเอเมนสุเกอไตมาไผ่ติอเนทา ไปส่งบ้านมาไปติอเนทาอนาคตมาไปติอเนทาก็สราชิตุสีโลกฤตงาตูไผ่นี่ละรุ่งน่ะไปเปลี่ยนอย่าไปแม่มไล่อย่าไปมเลลอกิยังรุ่งน่ะพอมาตมโรจะลาดิงาสุสะกะไปละเอ้กิเลสาวะกิเลสาวะจอกขะจะเปี่ยวปี้นะ เอ๊ะอโปรเปี่ยวล่ะตะโบเปี่ยวล่ะเออกูเปี่ยวกี่ดีร้องน่ะเพิ่นนี่สว่าโกกันโลท้านอยู่ล่ะพ่อสวยกันนี่ล่ะพ่อล่ะกันบ่ว่าตะกูวิบากวะก็เออซ่ําไหนตะกะรู้มาแล้วตะคาละยะถาบุตัญญะล่ะเออยะถาบุตัญญะนายะตัตถะปริยติตะโก อมันเต็มปีเลยสรากอหาสุเกสรามะชีโลตะกาธรรมะโหงะปี้ผ่องนี้มะกะมะพิสิเกอะไตบวามงมะเมสวามะงะปี้ผ่องนี้มะกะโลลาเลยสวาจิมาตุฐิกาเอกะลิงะปี้ผ่องนี้มะกะสุเกอะสวาคากะติโกติเนยังกองเลชิบวามะธรรมสักกะอคาโดนี้สุสวากุตุปุเรนี้โลสุสวากะธรรมะโหกองโจถั่วนะ ตะเกกะญาตวลิสุเกอมันโกติอองโกซวาระนี่นะอมันโกติอองตูไผ่สาพระโกติโปรธรรมนะไมสีมาปฏิปทาตัฏฐากะเตนะอภิธรรมพุทธะงาล้ำหังโกติหิสุสวะพุงโปรเกปิปิอามตะมติกะตะงามติอาหะละเวตอตันออตันตะนอสิปิเชทองกะเป็นโลเลเอออะกูพุงนี้ตะคูตะโปรธรรมนะหะโหสกะเวอภารุตเตตังอมตัตตตวาดิตีนีหลุติอะตวะมติเรตังขอพ้นปิโพเอเมนโสหะอกุตระกลิกังโกท้ายเนริลอกังโกท้ายโนลอเรปกวาญาตังขอพ้นละดิเรตังขอจิกวนละนะอกุสหะสกาโกกาโลติตระชีโกตีทไลกิญาตังขอไปละกัมมะลุโลไปละตระโกตีโลไปละไปพ้นยิไปพ้นนะเยคามา
မက်စွာဘုရားပြုတဲ့စကားကိုပန်ကောက်လိုက်ပြီ။ဟိုမဟာကုဝင်သာသောငါတရားကိုအပြည့်အစုံပြီးတဲ့ပုဂ္ဂိုလ်ဟာရဟန္တာဖြစ်တယ်ဝေ။အာတခါတည်းတိုင်းဆိုပိုက်ပါ။ရဟန္တာရေနော်။အပြည့်အစုံမပြီးတဲ့ပုဂ္ဂိုလ်ဟာအញ្ញံဆုံးစားဖြစ်တယ်။အဲသောတာပန်ဖြစ်တယ်လေ။သောတာပန်ဖြစ်ကလေးသူလေးဒီအတိတန်ခါကိုပွင့်အောင်လာလာပိုက်လာလာအတန်တန်ပိုက်လာလေ။ရန်ကုန်သောတာပန်ဒီအပင်မှာမတီလို့ကောက်ဘူးမလားဇာကိုတိလေအဲဒီဟာလေနော်လျင်မလားရန်ကုန်ဝိပဿနာဉာဏ်ရှိအခေရပဲဆိုဆိုအနိစ္စဒုက္ခအနတ္တဆုံနေဆိုတော့ခန္ဓာစဉ်ကိမ့်နေတာဒီဟာကိုကလေးပြီးကြတာဓမ္မမြတ်လေးဟာဟုတ်တယ်ကလည်းငါထိုင်နေကလေးဝိုင်းနေတာလာနေကလေးဝိုင်းနေတာစာနေတော့နေလေးဆိုဆိုလေးဒီဟာဝိုင်းတာဒီဝိုင်းကိုတရားဓမ္မများကသိနေပြီဆိုရင်ကံကိုသိစွာသာဖြစ်လာအဲအလူလုံးအခုအလူလုံးနေသေးအလူလုံးနေကလေးဇာနဲ့အဲယခါကံကိုအတွက်ပေါ်လာဝိုင်းပုံမလဲလားအဲရထဝူကြညာဟာကြောက်ခါရေရှင်ဒီဓမ္မန္တရဏအတူမမိကြီးကသူ့ကောင်မမိကြီးကသူ့ကိုပွားကြီးသောတာပန်ဖိတ်ဖို့သမ္မာတဂရဂံဖိတ်ဖို့သမ္မာအနာဂံဖိတ်ဖို့ရဟန္တာဖိတ်ဖို့ဘုရားဖရာဟုတ်သားတော်ပဲငါစကားကိုအပြည့်စုံတိရေပုဂ္ဂိုလ်ဟာရဟန္တာဖိတ်တယ်အပြည့်စုံမတိပုဂ္ဂိုလ်ဟာသောတာပန်ဖိတ်တယ်ဆိုရင်ဒီဟာဝိုင်းမှထွက်ထွက်ကောင်နိလန်ကောင်ရှိရမလားအဲဒီကထွက်ကချွန်ရည်ဒီသဘောပါရဲ့လားဒီကေဖရာတကားမှာထွက်လန်းပါမပါအမြတ်မှာအဲရန်ကောင်ဒီနေ့ထွက်လန်းပါတဲ့နေ့နော်ရဟရှိကိုကိုစီကိုစီတိပြီးကေဒီတပန်တက်တဆုံးတိကိုထွက်လန်းရှင်နဲ့ကိုထွက်နေအောင်ကုသနေကပါစေကံအရှင်စီလို့တော်ကောင်းလို့